အားလုံး သာလီစွပါ။ အကျွမ်းဦး ရခိုင် အစီအစဉ်ကန့ ကြိုဆိုပါရေ။ ဒေ အစီအစဉ်ကို နရဉ္စရာ သတင်ဌာနကန့ တင်ဆက်ပေးနီစောပါ။ စစ်ကောင်စီ ထိန်းချုပ်ထားတုန်း ဖြစ်တေ စစ်တွေမြို့မှာ ပိတ်မိနီရေ မြို့ခံအများစုစော အငတ်ဘေးနန့် ကြုံတွေ့နီကြရပါရေ။ အာရခနိုင်ငံ တည်ဆောက်ရေးမှာ ဇာသူမဆို လူမျိုးဘာသာ မခွဲခြားဘဲ ပါဝင်ဆောင်ရွက်နိုင်ရေလို့ အာရခတပ်တော် AA တာဝန်ရှိရေလူတိက အစ္စလာမ်ဘာသာရေး အခမ်းအနားတစ်ခုမှာ ပြောကြားထားပါရေ။ မြန်မာနိုင်ငံကန့ ထွက်ပြေးလာခဲ့ရေ ဘင်္ဂလားဒေ့ရှ်နိုင်ငံရောက် ဒုက္ခသည်တိ နေရပ်ပြန်ခွင့်ကို အာရခတပ်တော် AA က လက်မခံကေ မဖြစ်မြောက်နိုင်လို့ ဒေသခံတိနန့် နိုင်ငံရေးအကဲခတ်ရေလူတိက သုံးသပ်နီကြရေ သတင်တိ အပါအဝင် တခြား စိတ်ဝင်စားဖို့ကောင်းရေ ရခိုင်သတင်တိကို အကျွမ်း မင်းနော်ခင်က တင်ဆက်ပေးလောက် ဖြစ်ပါရေ။ စစ်ကောင်စီ ထိန်းချုပ်ထားတုန်း ဖြစ်တေ စစ်တွေမြို့မှာ ပိတ်မိနီရေ မြို့ခံအများစုစော အငတ်ဘေးနန့် ကြုံတွေ့နီကြရပါရေ။ ရခိုင်မှာ ပြီးခဲ့ရေ 2023 ခုနှစ်က စတင်မနာ အာရက္ခတပ်တော် AA နဲ့ စစ်ကောင်စီကို ဖြစ်ပွားခဲ့ရေ တိုက်ပွဲတိကြောင့် စစ်ကောင်စီဘက်က လမ်းပန်းဆက်သွယ်ရေးအားလုံးကို ပိတ်ဆို့လိုက်ပါရေ။ ရက်ပိုင်းပိတ်ဆို့မှုတိကြောင့် စစ်တွေမြို့ကို ကုန်စည်စီးဆင်းမှု မရှိရဖြစ်တဲ့အတွက် အခြေခံလူတန်းစားတိမှာ အခုပိုင်း စားနပ်ရိက္ခာတိ ပြတ်လပ်ပနာ အငတ်ဘေးနဲ့ ကြုံတွေ့နေကြရဆဲဖြစ်တယ်လို့ စစ်တွေမြို့ခံ အမျိုးသမီးတစ်ယောက်က ပြောပါရေ။ သူမ၏အသံကိုတော့ခါ လုံခြုံရေးအရ အသံအစားထိုး ဖတ်ပြပေးထားပါရေ။ အခြေခံလူတန်းစားတိက အားလုံး အငတ်ဘေးနဲ့ ကြုံနေကြရဆိုတာ လမ်းတိကလည်း ပိတ်ထားရေ၊ တစ်ခုလည်း လုပ်လို့လည်းမရ၊ အလုပ်အကိုင်တိကလည်း မရှိ၊ တိုက်ပွဲတိကလည်း ဖြစ်နုနု ဖြစ်နုနုနဲ့ အခုဆိုကေ တစ်နှစ်ကျော်လာပြီ။ အားလုံး ဒုက္ခတိကျနေကြပါပြီ။ အရင်ကဆိုကေ ဆန်ပုံ သောက်နေကြရ အဆန်က အခု နည်းနေရ အဆန်ကို ကြုံနေရပါရ။ လက်ရှိ စစ်တွေမြို့မှာ ဆန်ကြမ်းတစ်အိတ်ကို ကျပ် 140,000 ကျော်၊ ပေါ်ဆန်းမွှေးတစ်အိတ်ကို ကျပ် 2 သိန်းအထိ ဈေးနှုန်းရှိနေပါရေ။ စစ်ကောင်စီတပ်က စစ်တွေမြို့က မြို့ခံတိအတွက် ရန်ကုန်က စားသောက်ကုန်တိကို ရေလမ်းတစ်ခုတည်းကနေ တင်သွင်းနေပနာ ကုန်တင်စရိတ် တင်စာခတိကို အဆမတန် ပေးချေနေရရေအတွက်ကြောင့် ဆန်နဲ့ စားသောက်ကုန်ဈေးနှုန်းတိစောလည်း အဆမတန် မြင့်တက်နေဆဲဖြစ်ပါရေ။ စက်သုံးဆီ 1 လီတာကိုလည်း ကျပ် 10,000 ကျော်အထိ ဈေးနှုန်းရှိနေရေအတွက်ကြောင့် အခြေခံလူတန်းစား ဘေးတွေ့ကယ်ရီ မောင်းနှင်ရေလူတိမှာလည်း အလုပ်ရပ်နားထားရရေပိုင် အလုပ်လက်မဲ့တိ များပြားလာနေပနာ အလှူခံထွက်ပနာ တောင်းရမ်းစားသောက်တေလူတိ များပြားလာနေရေလို့ မြို့ခံတိက ပြောခဲ့ပါရေ။ ဒီအခုက လာလို့လာစားတိက အလုပ်မလုပ်ရပါရင်တော့ ကုန်ဈေးနှုန်းတိကလည်း တဝါကြီး၊ ဒီအလုပ်မရှိတော့ ဝင်ငွေလည်းမရှိ၊ ဈေးနဲ့ဝယ်စားခဲ့ဖို့လေ ဒီမှာလို့ တောင်းဆိုလူတိလည်းတော့ ပိုလို့များလာနေပြီ။ စစ်တွေမြို့က အခြေခံလူတန်းစားတိစော ပြီးခဲ့ရေ 2024 ခုနှစ် မတ်လကပုံ စားဝတ်နေရေး အခက်အခဲတိကြောင့် ထမင်းအစား ဆန်ပြုတ်ကို သောက်သုံးရေလူတိလည်း ရှိလာနေဆဲဖြစ်ပါရေ။ လက်ရှိ စစ်တွေမြို့က ရွာကြီးတောင်၊ ရွာကြီးမြောက်၊ အုန်းတပွန်၊ စုံကူလင်း၊ လမ်းမတော်တောင်၊ ကုန်တန်း၊ ကသည်း၊ စက်ရုံစု၊ ဓညဝတီ၊ မောင်းကန် စရေ ရပ်ကွက်တိက အခြေခံလူတန်းစားတိ အပါအဝင် မွတ်စလင်အများအပြားလည်း အလုပ်လက်မဲ့ဖြစ်နေကြတဲ့အတွက် ဝင်ငွေမရှိဘဲ အငတ်ဘေးနဲ့ ကြုံတွေ့နေကြရဆဲဖြစ်ပါရေ။ ယပရိကေ ဖေးသားတတ်နိုင်ရေလူတချို့က ထမင်းထုပ်တိ ဆန်တိကို တတ်နိုင်သလောက် ကူညီထောက်ပံ့မှုတိ ရှိနေကေလည်း လုံလောက်မှုမရှိရေပိုင် ထောက်ပံ့ရေလူတိကိုလည်း စစ်ကောင်စီတပ်က ဟန့်တားပနာ စစ်ဆေးဖမ်းဆီးမှုတိလည်း ရှိနေရေလို့ သိရပါရေ။ ငွေကြေးတတ်နိုင်ရေ စစ်တွေမြို့ခံအများစုစော ရန်ကုန်အပါအဝင် ပြည်မဘက်နဲ့ လွတ်မြောက်နယ်မြေတိကို တိမ်းရှောင်လာရဖြစ်ကေလည်း ငွေကြေးမတတ်နိုင်ရေ အခြေခံလူတန်းစားတိကတော့ခါ လက်ရှိအချိန်အထိ မြို့ထဲမှာ ပိတ်မိနေကြတုန်းဖြစ်ပါရေ။ အကျွမ်း အီမရခိုင်မှာ။ အာရခနိုင်ငံ တည်ဆောက်ရေးမှာ ဇာသူမဆို လူမျိုးဘာသာ မခွဲခြားဘဲ ပါဝင်ဆောင်ရွက်နိုင်ရေလို့ အာရခတပ်တော် AA တာဝန်ရှိရေလူတိက အစ္စလာမ်ဘာသာရေး အခမ်းအနားတစ်ခုမှာ ပြောကြားထားပါရေ။ ပြီးခဲ့ရေ မတ်လ 29 ရက်နေ့နဲ့ 30 ရက်နေ့တိက ဘူးသီးတောင်နဲ့ မောင်တောမြို့နယ်တို့မှာ ကျင်းပပြုလုပ်ခဲ့ရေ အီးနင်းအခမ်းအနားမှာ အာရခပြည်သူ့တော်လှန်ရေးအစိုးရက သကြား၊ ပြောင်း၊ ဆန် စရေ ရိက္ခာပစ္စည်းတိကို ထောက်ပံ့ခဲ့ရေအချိန်က အခုပိုင် ပြောဆိုလဟာစော ဖြစ်တီလို့ သိရပါရေ။ ယွန်အခမ်းအနားမှာ အာရခပြည်သူ့တော်လှန်ရေးအစိုးရ ဒေသဆိုင်ရာ တာဝန်ရှိရေလူတိက လက်ရှိ စစ်ရေး နိုင်ငံရေး ကိစ္စရပ်တိနဲ့တတူ အာရခပြည်သူ့တော်လှန်ရေးအစိုးရ၏ တည်ဆောက်ရေးကာလ တည်ဆောက်နေတုန်းကာလ အခြေအနေတိကို ရှင်းလင်းပြောကြားရေအချိန်မှာ အခုပိုင် ထည့်သွင်းပြောကြားခါစောပါ။ အာရခပြည်သူ့တော်လှန်ရေးအစိုးရ၏ မူဝါဒလမ်းစဉ်တိ မတူကွဲပြားရေ မျိုးနွယ်စုတိအပေါ် ဘာသာလူမျိုး မခွဲခြားဘဲ ပကတိသဘောထားတိ နိုင်ငံသားတစ်ယောက်ချင်းစီ၏ တာဝန်ဝတ္တရားနှင့် အခွင့်အလမ်းတိ နိုင်ငံတည်ဆောက်ရေးမှာ ဇာသူမဆို လူမျိုးဘာသာ မခွဲခြားဘဲ ပါဝင်ဆောင်ရွက်နိုင်ရေ အခန်းကဏ္ဍတိကိုလည်း အကျယ်တဝင့် ရှင်းလင်းပြောကြားခါရေလို့ သိရပါရေ။ အီတ်န့ႇ အခမ်းအနားကို အာရက္ခတပ်တော်က တာဝန်ရှိရေလူတိ အာရက္ခပြည်သူ့တော်လှန်ရေးအစိုးရ၏ ဌာနဆိုင်ရာ တာဝန်ရှိရေလူတိ အစ္စလာမ်ဘာသာရေး ခေါင်းဆောင်တိနန့် ဒေသခံ မွတ်စလင်ပြည်သူတိ တက်ရောက်ခခဲ့ပါရေ။ ရခိုင်ပြည် ကျောက်ဖြူမြို့နယ်က ပလောင်ပြည်တိုက်ပွဲအတွင်း စစ်ကောင်စီတပ်သား အယောက် 20 လောက် သေဆုံးခပြီးကေ လက်နက်ခဲယမ်းတိကို အာရက္ခတပ်တော် AA က ဖမ်းဆီးရမိခရေလို့ သိရပါရေ။ ကျောက်ဖြူမြို့နယ် ဂုံးချွိုင်တိုက်နယ် ပလောင်ပြည်ကျေးရွာအနားမှာ ဧပြီလ 9 ရက်န့ မုထက စစ်ကြောင်းထိုးလာရေ စစ်ကောင်စီစစ်ကြောင်းနန့် AA ရို့ တိုက်ပွဲပြင်းထန်ခပါရေ။ ယွန်တိုက်ပွဲအတွင်း စစ်ကောင်စီတပ်ဖွဲ့ဝင် အယောက် 20 လောက် သေဆုံးခပြီးကေ လက်နက်ခဲယမ်းတချို့ကို သိမ်းဆည်းရမိထားရေလို့ ဒေသခံ စစ်ရေးသတင်းမှန် အမျိုးသားတစ်ယောက်က ပြောပါရေ။ အယွန်က စစ်ကောင်စီတပ်စွဲနေထိုင်ခပြီးရေနောက် AA က သိမ်းပိုက်ထားရေ ပလောင်ပြည်ကျေးရွာကို စစ်ကောင်စီက ပြန်လို့ စစ်ကြောင်းထိုးလာစွာ ဖြစ်တီလို့ ဒေသခံတိက ပြောပါရေ။ ပလောင်ပြည်ကျေးရွာက ဘုန်းကြီးကျောင်းနန့် စာသင်ခန်းရို့မှာ တပ်စွဲထားရေ အင်အား 150 ပါရေ စစ်ကောင်စီတပ် နေထိုင်ခရေ စခန်းနေရာတိကို AA က ဧပြီလ 1 ရက်န့ ညအချိန်က သိမ်းပိုက်နိုင်ခပါရေ။ ရခိုင်ပြည်မှာ AA က ဆက်လို့ သိမ်းပိုက်ဖို့ ကြံနေသည့်ရေ နောက်ဆုံးလက်ကျန် မြို့သုံးမြို့ဖြစ်ရေ စစ်တွေ၊ ကျောက်ဖြူနန့် မာန်အောင်ရို့အထဲက စစ်ကောင်စီအတွက် တရုတ်အကျိုးစီးပွားတိ အများဆုံးရှိရေ ကျောက်ဖြူမြို့နယ်မှာ တိုက်ပွဲတိ နေ့တိုင်း ဖြစ်ပွားနေပါရေ။ ရခိုင်ပြည် မောင်တောမြို့နယ် မြောက်ပိုင်းမှာ 8 ရက်အတွင်း ARSA အကြမ်းဖက်အဖွဲ့ဝင် အယောက် 40 ကျော်ကို အာရက္ခတပ်တော် AA က ရှင်းလင်းနိုင်ခပါရေ။ ပြီးခရေ ဧပြီလ 1 ရက်န့ကနေ ဧပြီလ 8 ရက်န့အထိ ARSA အဖွဲ့ဝင် အယောက် 40 ကျော်ကို ရှင်းလင်းနိုင်ခပြီးကေ အယောက် 10 ကျော်ကို လက်နက်ခဲယမ်းနန့်တတူ ဖမ်းဆီးနိုင်ခစွာ ဖြစ်ရေလို့ သတင်းရင်းမြစ်တစ်ယောက်က ပြောပါရေ။ ဧပြီလ 4 ရက်န့ နေခင်းဖက်ကခါလ့ မောင်တောမြို့နယ် လဘာဝရွာပြာအနားမှာ ARSA အဖွဲ့ဝင်တချို့ကို AA က ထိတွေ့ရှင်းလင်းစွာမှာ ARSA အကြမ်းဖက်သမားတစ်ယောက်ကို သေနတ်နှစ်လက်၊ လက်နက်ခဲယမ်းတချို့နန့်တတူ အသေဖမ်းမိခပါရေ။ မောင်တောမြို့နယ် မြောက်ပိုင်းမှာ ARSA အကြမ်းဖက်အဖွဲ့က ခပ်စိပ်စိပ် လှုပ်ရှားလာနေပြီးကေ အပြစ်မဲ့ အရပ်သားပြည်သူတိ အပါအဝင် AA တပ်ဖွဲ့ဝင်တိကိုပါ ခြုံခိုတိုက်ခိုက်လာနေစွာကြောင့် AA က အခုပိုင် လိုက်လို့ ရှင်းလင်းရေး လုပ်ဆောင်နေရစွာ ဖြစ်တီလို့ သိရပါရေ။ အခုပိုင် ရှင်းလင်းနေစွာကို AA ဘက်က သတင်းထုတ်ပြန်ထားစွာ ဒီနေ့အချိန်ထိ မရှိသေးပါ။ ပြီးခရေ မတ်လ 29 ရက်န့ကခါလ့ မောင်တောမြို့နယ်က တောင်ပြိုမီးတိုက်ကျေးရွာ လာရေ လမ်းမကြီးအနားမှာ ဆိုင်ကယ်နန့် ကင်းလှည့်နေရေ AA တပ်ဖွဲ့ဝင် ငါးယောက်ကို အင်အား 60 လောက် ပါဝင်ရေ ARSA အကြမ်းဖက်အဖွဲ့က ခြုံခိုတိုက်ခိုက်ခရေအတွက်နန့် AA တပ်ဖွဲ့ဝင် နှစ်ယောက် ကျဆုံးခပါရေ။ ARSA တိ၏ လက်ချက်ကြောင့် ပြီးခရေ မတ်လ 29 ရက်န့က သေဆုံးလခရရေ မောင်တောမြို့နယ်နန့် ဘူးသီးတောင်မြို့နယ်က ခမီလေးယောက်အတွက် AA က မိသားစုဝင်တိကို ငွေကြေးထောက်ပံ့စွာတိ ပြုလုပ်ခရေလို့ ခမီလူကြီးတိက ပြောပါရေ။ မြန်မာနိုင်ငံကနေ ထွက်ပြေးလာရေ ဘင်္ဂလားဒေ့ရှ်နိုင်ငံရောက် ဒုက္ခသည်တိ နေရပ်ပြန်ခွင့်ကို အာရက္ခတပ်တော် AA က လက်မခံကေ မဖြစ်မြောက်နိုင်လို့ ဒေသခံတိနန့် နိုင်ငံရေးအကဲခတ်ရေလူတိက သုံးသပ်နေခဲ့ပါရေ။ ဘင်္ဂလားဒေ့ရှ်နိုင်ငံရောက် ဒုက္ခသည်တိအထဲက ဒုက္ခသည် 180,000 ကို မြန်မာနိုင်ငံကို ပြန်လာဖို့အတွက် စစ်ကောင်စီက ခွင့်ပြုလိုက်ရေလို့ ဧပြီလ 4 ရက်နေ့က ဘင်္ဂလားဒေ့ရှ်ဘက်က သတင်းတိမှာ ဖော်ပြခခဲ့ပါရေ။ ဘန်ကောက်မှာ ဧပြီလ စောစောပိုင်းက ကျင်းပခရေ ခြောက်ကြိမ်မြောက် စီးပွားရေးနှင့် နည်းပညာ ပူးပေါင်းဆောင်ရွက်ရေးအဖွဲ့ BIMSTEC အစည်းအဝေး၏ သီးခြားအစည်းအဝေးမှာ ဘင်္ဂလားဒေ့ရှ် ယာယီအစိုးရ၏ အကြီးတန်းကိုယ်စားလှယ် ခါလီလူရာမန်နှင့် မြန်မာနိုင်ငံခြားရေးဝန်ကြီး ဦးသန်းဆွေတို့ ဆွေးနွေးခပြီးရေနောက် ဘင်္ဂလားဒေ့ရှ်အစိုးရက အခုပိုင် ထုတ်ပြန်ပြောဆိုလိုက်စွာ ဖြစ်ပါရေ။ 2018 ခုနှစ်၊ 2019 ခုနှစ်နှင့် 2020 ပြည့်နှစ်တိမှာ နေရပ်ကို ပြန်လိုရေ ဒုက္ခသည်တိ၏ စာရင်းကို မြန်မာအစိုးရဘက်ကို ပို့ဆောင်ခပြီးကေ ယွန်အထဲက ဒုက္ခသည် 180,000 ကို ကနဦး လက်ခံဖို့ စီစဉ်နေစွာ ဖြစ်ပါရေ။ စစ်ကောင်စီက အခုပိုင် ခွင့်ပြုကလေသွံ လက်ရှိမှာ ရခိုင်က ဘူးသီးတောင်နှင့် မောင်တောမြို့နယ်တိကို စစ်ကောင်စီဘက်ကနေ AA က တိုက်ခိုက်သိမ်းယူထားရေအတွက် မြေပြင်မှာ AA ၏ ခွင့်ပြုချက်မရှိဘဲနှင့် ပြန်လည်လက်ခံရေး လုပ်ငန်းစဉ်တိ လုံးဝမဖြစ်နိုင်လို့ မောင်တောဒေသခံတစ်ယောက်က ပြောပါရေ။ သူ၏ အသံကိုတော့ကေ လုံခြုံရေးအရ နာမည်ဇရာက အသံအစားထိုး ဖယ်ရှားထားပါရေ။ အခုလက်ရှိ မြေပြင်အခြေအနေအရ ဘင်္ဂလားဒေ့ရှ်နိုင်ငံဘက်မှာ ရှိနေရေ ဒုက္ခသည် 180,000 လောက်ကို နေရပ်ပြန်ဖို့ စစ်ကောင်စီက ဇာလောက်ပင် ခွင့်ပြုထားလီ AA ဘက်က ခွင့်မပြုကေ ဇာပါ ဖြစ်နိုင်ဖို့လဲ။ လက်ရှိမှာ ဘူးသီးတောင်နှင့် မောင်တောကို AA က သိမ်းထားစွာလေ။ စစ်ကောင်စီက အခုပိုင် လက်ခံခစွာ ဟုတ်မှန်ရေဆိုကေ ယွန်ဒုက္ခသည်တိကို ဇာနေရာမှာ နေရာချထားပေးဖို့လဲဆိုစွာက မေးခွန်းထုတ်စရာ ဖြစ်နေရေလို့ ရခိုင်ဝါရော နိုင်ငံရေးလေ့လာသုံးသပ်ရေလူ ဦးဖေသန်းက ပြောပါရေ။ သေချာတာကတော့ ဒီလူတွေ မိမိနေရပ်ကို မပြန်နိုင်တာတော့ သေချာတယ်။ မိမိနေရပ်ကို ပြန်မယ်ဆိုရင် ULA မပါလို့ မရဘူး။ ဒါ သူ့အနေနဲ့ ဒီကိစ္စက ဘာလို့ လက်ခံခဲ့ရသလဲလို့ ပထမအချက်အနေနဲ့ ကျွန်တော်တို့ တွေးရင်ပေါ့နော်။ ဒါ အာဂျင်တီးနားတရားရုံးရဲ့ လူမျိုးတုံးသတ်ဖြတ်မှု ခေါင်းစဉ်အောက်မှာ ဦးမင်းအောင်လှိုင် ပါနေတယ်။ ဒါကြောင့် သူက နိုင်ငံတကာအမြင်မှာ သဘောထားမျှတတယ်ဆိုတဲ့ ပုံစံမျိုးပေါ့ ပေါ်လွင်အောင် ဒီမွတ်စလင်တွေကို လက်ခံမယ်ဆိုတဲ့ တစ်ချက်ပေါ့နော်။ နိုင်ငံတကာဖိအား လျော့သွားအောင် ဘင်္ဂလားဒေ့ရှ်နဲ့ သူတို့ရဲ့ကြားမှာ ဆက်ဆံရေးလည်း ကောင်းမွန်လာဖို့ အဲ့လို ယူဆပုံရပါတယ်။ ဒုတိယတစ်ချက်အနေနဲ့ သိန်းနဲ့ချီရေ ဒုက္ခသည်တိကို စစ်ကောင်စီ ထိန်းချုပ်ထားဆဲဖြစ်တဲ့ စစ်တွေ၊ ကျောက်ဖြူနဲ့ မာန်အောင် စရေ တစ်နေရာမှာ ထားရှိပြီးကေ စစ်ကောင်စီက စစ်ရေးနိုင်ငံရေးအတွက် အသုံးချလာနိုင်ရေလို့ ဦးဖေသန်းက ထောက်ပြပါရေ။ မောင်တောဒေသမှာ ပြီးခဲ့ရေ 2017 ခုနှစ်က စစ်ကောင်စီက နယ်မြေရှင်းလင်းရေး ပြုလုပ်ခစွာကြောင့် မွတ်စလင်ကျေးရွာပေါင်း 362 ရွာ မီးတိုက်ခံခါရပြီးကေ လူဦးရေ 6 သိန်း 6 သောင်းကျော် အိုးအိမ်စွန့်ခွာပနာ ဘင်္ဂလားဒေ့ရှ်ဘက်ကို ထွက်ပြေးခခဲ့ရရေလို့ လူ့အခွင့်အရေးစောင့်ကြည့်ရေးအဖွဲ့က 2018 ခုနှစ် မတ်လ 12 ရက်နေ့က ထုတ်ပြန်ခပါရေ။ ဒေါ်အောင်ဆန်းစုကြည်ဦးဆောင်ရေ NLD အစိုးရလက်ထက် 2018 ခုနှစ်၊ 2019 ခုနှစ်၊ 2020 ပြည့်နှစ်နဲ့ အခု စစ်ကောင်စီလက်ထက် 2022 ခုနှစ်တိမှာ ဒုက္ခသည်တိ နေရပ်ပြန်နိုင်ရေး မြန်မာ-ဘင်္ဂလားဒေ့ရှ် နှစ်နိုင်ငံ ကြိုးပမ်းခကေလေ့ ဒုက္ခသည်အများစုက မြန်မာစစ်တပ်ဘက်မှာ ညှဉ်းပန်းနှိပ်စက်ခံရဖို့စွာကို ကြောက်ပနာ မြန်မာဘက်ကို ပြန်ဖို့ ငြင်းဆန်ခခဲ့ပါရေ။ စစ်ကောင်စီက ဒုက္ခသည် 1 သိန်း 8 သောင်းကို နေရပ်ပြန်ပို့ဖို့ လက်ခံခရေ ကိစ္စနဲ့ပတ်သက်ပြီးကေ AA နဲ့ စစ်ကောင်စီဘက်က တစ်စုံတစ်ရာ ထုတ်ပြန်ထားစွာ မရှိသေးပါ။ လက်ရှိမှာ မောင်တောခရိုင်ကို AA က အုပ်ချုပ်ထားပြီး ဖြစ်တေအတွက်နဲ့ AA တူ ပိုများ လာရောက်နေထိုင်ကယ်ဖို့ကို ဆန္ဒရှိနေခဲ့ရေလို့ ဘင်္ဂလားဒေ့ရှ်ရောက် ဒုက္ခသည်တိက ပြောဆိုနေခဲ့ပါရေ။ အကျွမ်း သင်ကြားနေပါ။ ဒေတပတ် ကျွန်တော်ရို့ နရဉ္စရာ သတင်းဌာနက တင်ဆက်ရေ ရခိုင်အစီအစဉ် ဒေမှာပေါ့ ပြီးဆုံးခပါပျေ။ အကျွန်တော်ရို့ အစီအစဉ်ကို DVB ရုပ်သံလိုင်းမှာ အပတ်စဉ် တနင်္ဂနွေနေ့တိုင်း မိုးထ 8 နာရီ 45 မိနစ်နဲ့ မဇ္ဈိမရုပ်သံလိုင်းမှာ အပတ်စဉ် တနင်္ဂနွေနေ့တိုင်း ညစပါး 8 နာရီ 30 မိနစ်မှာ ကြည့်ရှုအားပေးနိုင်ပါရေ။ စောင့်မျှော်ကြည့်ရှုအားပေးခခဲ့ရေ မိတ်ဖက်ပြည်သူ ညီအစ်ကိုမောင်နှမတိ အားလုံးကို ကျေးဇူးအများကြီးတင်ပါရေ။ နောက်တစ်ပတ်မှာလေ့ ပြန်လည်ဆုံတွေ့ခဲ့ပါမည်။